सुबह 11 बजे मन की बात। སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་ནེ་ང་ཞའི་སྐུ་མགྲོན་པ་ཞིག་ཞུས་ཏེ་ཏེ་ནེ་ཌོག་ཊར་ཀུན་བཟང་ལྷ་མོ་ལེ་ཏེ་ནེ་ཉེ་རང་བེ་ཇི་ཊེ་བལ་སའེན་ཊིསྚ་ཞུགས་ཏེ་ནོག་KVK་ཡ་ལེ། འོང་ལེ་ཏེ་ནེ་སྒྲིག་རིམ་ནེ་དགའ་བསུ་ཞུ་ཡིན་ཌོག་ཊར་ལེ། ཇུ་ལེ། ཇུ་ལེ་ཞུ་ཀ་ས་ཇུ། ཇུ་ལེ། ཀ་ས། ཏེ་ནེ་ད་དང་དེ་རིང་ང་ཏང་ཡང་ཞིང་པ་དེ་དུས་པོ་ཞུ་ན་ང་ཏང་ས་བོན་གུན་ལེན་ཅེས་སོང་ལེ། ཀ་ས། ཏེ་ནེ་ཀ་ཟུག་ཤིག་ང་ཏང་ཡང་ས་བོན་བད་གེ་ཅ་མཛད་དེ་ཡོད་ན་ཏེ་ནེ་ཏེ་ས་བོན་ཚང་མ་ཡང་ང་ཏང་དང་དེ་རིང་ལེན་ཅེས་སི་ང་ཏང་དུས་པོ་ནོག། སྐྱོད་པ་ཏེ་ནེ་ད་ང་ཏང་ཚན་རིག་སི་ཐོག་ནེ་འོང་ལེ། ཏེ་ནེ་ས་བོན་ནེན་ཅེས་སི་ན་ང་ཏང་ཐབས་པོ་ཏེ་ནེ་ཡང་མང་ཆེ་ཞིག་ཀ་བ་བད་ན་ས་བོན་པོ་ང་ཏང་གྲངས་པོ་ང་ཏང་ཡང་ནང་མོ་ཏབ་ཏབ་ཅིག་ཚུགས་པ་ལོ་གཅིག་ལོ་གཉིས་ང་ཏང་ཙམ་ཞིག་ང་ཏང་བཀོལ་ན་འོང་ལེ། ཏེ་ནེ་ཁམས་ཏེ་གྲངས་པོ་ཅན་ནི་ས་བོན་ཅིག་ང་ཏང་ཀ་ཟུག་ཤིག་ང་ཏང་ལེན་ཐུབ་ཏེ་ནོག་ལེ། ཨ་ཆ་ཀ་ས། ཆོས་སྒྲོན་ལེ་ད་ཁམས་ཏེ་གྲངས་པོ་ཅན་ནི་ས་བོན་པོ་ཀ་ཟུག་ནེན་ཐུབ་ཏེ་ནོག་ཟེར་ན་གོ་མ་ད་ས་བོན་ནི་རིགས་རྒྱུད་ཁོ་རང་རྒྱལ་ལ་ཡོང་དགོས་ཟེར་ལེ། ཀ་ས་ཇུ། ཁོ་རང་གྲངས་པོ་ཡོང་དགོས་ཟེར་རྒྱུད་བསགས་པོ་ཞིག་ནེ་ཡོང་དགོས་ཟེར་ལེ། ཀ་ས། ཏེ་ནེ་ཏེ་བོ་ང་ཏང་སྟེང་ནེ་ང་ཏང་བད་དེ་སྟེང་ནེ་སྟོན་ཐོག་པོ་ནེ་ན་ནང་ད་ཇེ་སེ་ང་ཏང་ཏེ་ཀ་ནེ་ས་བོན་ཁུ་རི་ཕི་བོར་ཏེ་ན་ང་ཏང་དག་ས་ངེ་ཏེ་བོ་ཞུ་ཡིན། གོ་མ་ད་སྟོན་ཐོག་པོའི་ནང་ཁ་ཅིག་ག་ལོ་གཉིས་འགོར་ཁན་ཡོད་ཀྱག་ཀ་བ་ང་ཏང་བའི་ནི་ཡལ་ཞུ་ནོག་ལེ། ཀ་ས་ཇུ། ངེ་ཚོད་མེད་སྐོར་ལ་ངེ་རང་ཞུ་ན། ཏེ་ནེ་ཁ་ཅིག་པོ་ལོ་གཅིག་གཅིག་ཨིན་ན་ལའིཕ་སའི་ཀལ་པོ་པུ་ར་ཅོ་ནོག་ཁོ་རང་ཏེ་ནེ་ས་བོན་ནེ་ས་བོན་ཚུགས་པེ། ཀ་ས། ཏེ་བ་ང་ཏང་ཨེ་ནུ་ཨལ་ཞུ་ནོག་ལེ། ཏེ་ཨེ་ནུ་ཨལ་ཟེར་ན་ང་ཏང་དག་ས་ས་བོན་ཅི་ན་ཅི་ན་ང་ཏང་བད་ཉན་ན་ནོག་ཞུ་ན། ཏེ་ན་ཙོགས་ལ་ཊ་མ་ཊར་ཨིན་ནོག། ཤིམ་ལ་མིར་ཨིན་ནོག། བེང་གན་ཨིན་ནོག། ཁི་ར་ཨིན་ནོག། པམ་ཀིན་ཟེར་ར་ཙོགས་ཀ་དུ་བ་དུའི་རིགས་ཚང་མ། ཏེ་ཚང་མ་ང་ཏང་བད་ཉན་ཅེས་ཨིན་ནོག་ལེ། བེང་གན་ཤིམ་ལ་མིར་ཏེ་ན་ཙོགས་ལ་ཙོགས་ང་ཏང་མིར་ཅི་རིགས་ཚང་མ། ཀ་ས་ཇུ། ཏེ་ནེ་ང་ཏང་བའི་ནི་ཡལ་ན་མང་ཆེ་དག་ས་ང་ཏང་ཞིང་བད་པ་གུན་ནེ་ཅི་ན་ཡོད་འགྲོ་ཟེར་ན་ང་ཏང་ཚོད་མེད་ན་ཏེ་ནེ་བཙོང་འགྲོ་ས་ག་ཇར་གུན་ཡོད་འགྲོ་ཡ་ལེ། ཏེ་ན་ང་ཏང་ཁོང་ནེན་ཅེས་སི་ཚིར་ཀ་ཅི་ཡོད་ཀྱག་ས་བོན་པོ་ང་ཏང་ཀ་ཟུག་ནེན་ཨིན་ཞུ་ན་དག་ས་ཚང་མ་ཚོས་སིན་ཡོད་འགྲོ་ཧ་ལ་ལེ། ཏེ་ཚོས་སིན་ཚོས་སིན་ཏེ་ནེ་སེར་པོ་ཆ་ཅེས་ང་ཏང་ཁོའི་རྐང་པའི་ཀ་ང་ཏང་གཟུགས་པོ་ཁུར་ཏེ་ཡོད། ཕ་ལ་ཝར་པོ་མེན་ཏོག་པོ་ཁུར་ཏེ་ཡོད། ཏེ་ནེ་ཏེ་ཀ་ནེ་ས་བོན་གྲུབ་ཅེས་པོ་ཀ་ཟུག་པ་ད་ཆ་ནོག་ཞུ་ན། དག་ས་བཙོང་ཨིན་ན་ང་ཏང་མང་རིག་ཞུ་ན་བཙོང་ན་ཏེ་ནེ་ཁ་དོག་གི་ཏེ་ང་ཏང་གཟུགས་བྲའུན་ཆེན་ཆེན་ཡ་ལེ། ང་ཏང་ཅི་ཟེར་ཅེན་སེར་པོ་ཙོགས་ཆེན་ཆེན་སྐམ་སིན་ཁ་དོག་ནེ་ཁོའི་མེན་ཏོག་པའི་ནང་ནེ་ས་བོན་པོ་ང་ཏང་ནག་པོ་མཐོང་ང་ནོག་ཡ་ལེ། ནག་པོ་འགྲོ་བ་ནོག་པ། བཙོང་ང་ན་ནག་པོ་འགྲོ་བ་ནོག། ཏེ་ནག་པོ་ང་ཏང་མཐོང་ང་ནོག། ནག་པོ་པུ་ར་མཐོང་ང་མ་ནོག། མ་ཏེ་ཡང་ནེ་རྒྱ་རྒྱབ་ནེ་10་ནེ་15་ཚུགས་པའི་ང་ཏང་མཐོང་ཅེས་ཤུ་རུ་ཆ་ཅིག་ཉམ་པོ་ང་ཏང་འགོ་ཟུག་ཆ་ཅིག། ཏེ་ནེ་ང་ཏང་ཏེ་རྐང་པོ་བུད་མ་བཅུག་ག་བདེ་མོ་ཅོས་ཏེ་གྲུབ་ང་ཏང་ཆ་ཏེ་ཏེ་ནེ་ང་ཏང་ནེན་འོ་ས་ནོག་ཡ་ལེ། ཏེ་ན་ཙོགས་ལ་ག་ཇར་རི་ནང་ཏེ་ན་ཙོགས་ལ་ཨམ་བལ་ཡོད་ཀྱག། ག་ཇར་རི་ནང་ཏེ་ན་ཙོགས་སེ་ནོག་ཡ་ལེ། ཅབ་ཕི་ལོག་གི་ང་ཏང་ག་ཇར་རི་ནང་ང་ཏང་ས་རག་ཏུར་མ་ནི་རིགས་སེ་ན་པ་རའི་མ་རི་ཨམ་བལ་ཟེར་ཏེ་ཀ་ང་ཏང་མེན་གོ་མ་ང་ཏང་ཁུར་ར་ཏེ་ནེ་སེ་ཀེན་ཌ་རི་ཊར་ཤི་རི་ཟེར་གཉིས་པ་གསུམ་པ་ཡོང་ནོག། ཡ་ལེ། མེན་ཏོག་གོ་མ་ལན་དང་པོ་ཏེ་ནེ་ལན་གཉིས་པ་ལན་གསུམ་པ། ཀ་ས། ཡོང་ནེ་རྐང་ཡོང་ནོག་པ། རྐང་གཉིས་པ་ཏེ་ཀ་ནེ་རྐང་གསུམ་པ་ཆགས་ཤེས་ཏེ་ཀ་མེན་ཏོག་ཆགས་ཤེས་ཏེ་ཀ་ས་བོན་ཁུར་ཅེས་སང་ཆ་ནོག། ཏེ་བོ་ཆེན་ཆེན་ཏེ་ནེ་ཇབ་ཨི་གུན་གཉིས་པ་ནང་གསུམ་པ་གུན་ཏེ་ནེ་ང་ཏང་སྐམ་སིན་སྐམ་སིན་མཐོང་ཡ་སེར་པོ་ཆ་མཐོང་ང་ན་ཏེ་ཀ་ནེ་ང་ཏང་ས་བོན་པོ་ནེན་བཏང་དགོས་ས་ནོག་ཡ་ལེ། མ་མང་པོ་ཁྲུང་ན་གོ་མེ་ཏེ་ན་བས་ན་གོ་མེ་ཏེ་ན་ཤ་ཊ་རིང་བུད་ཅེས་མ་མང་པོ་ཞིག་ཆ་ནོག་ཡ་ལེ། ཏེ་ནེ་ཨི་ཀ་ནེ་ང་ཏང་ཨི་སེར་པོ་ཆ་མཐོང་ང་ཅིག་ཉམ་པོ་ང་ཏང་ནེན་ཅེས་ཨི་གུན་ནེ་ས་བོན་པོ་མ་རྒྱལ་ལ་མེད་ནང་གོ་མེ་ཏེ་མ་རྒྱལ་ལ་བིང་ཏེ་ཡོད་ཀྱག་ཡ་ལེ། འོ་ཙོགས་ཤིག་ཚིར་ཀ་ཞིག་ཨིན་ནོག། ཏེ་ནེ་ང་ཏང་ག་ཇར་ན་ཨིན་ན་མ་རིག་ཕིང་ང་ནོག་ཧ་ལ་ལེ། ཏེ་ནེ་ཨི་ས་བོན་ཀ་གུན་ང་ཏང་བུད་ཅེས་སི་འཇིགས་རི་ཡོད། ཀ་གུན་ཤ་ཊར་ཆ་ཅེས་སི་འཇིགས་རི་ཡོད། ཁོ་རང་ས་བོན་པོ་ང་ཏང་ཡོལ་ཏེ་ཡས་ཏེ་བུད་ཅེས་སི་འཇིགས་རི་ཡོད། ཏེ་ཚང་མ་ཙམ་ཞིག་ཉན་ན་སྔ་མོ་ང་ཏང་ནེན་དགོས་ས་ནོག་ལེ། སྔ་མོ་ནེན་ན་སྔ་མོ་ང་ཏང་ཙ་པིག་ཧུས་ནམ་ལེ་ན་ཧུས་རྒྱལ་ལ་ཡོང་ང་ནོག། ཏེ་ཕི་ཁོང་ཤ་ཊ་རིང་ཆ་ཅེས་སི་ན་ཁོང་ལ་ཧྥ་རག་ཆ་ནོག་ལེ། ཏེ་གུན་ཀ་གུན་ལ་ཤ་ཊ་རིང་ངི་འཇིགས་པ་མེད། བུད་ཅེས་སི་འཇིགས་རི་མེད། ཏེ་གུན་ལ་ཉིན་ངེ་ན་ནེན་ན་འགྲིག་ཏེ་ནོག། ཏེ་ན་ཙོགས་ལ་དག་ས་ང་ཏང་ཊ་མ་ཊར་ནང་བེང་གན་ཀ་ང་ཏང་ལོ་གཅིག་ཨིན་ན་ས་བོན་ནེ་ས་བོན་ནེན་ཉན་ཅེས་ཡོད། ཏེ་གུན་ནེ་ན་ང་ཏང་ཁོ་རང་པུ་ར་ཚོས་ཏེ་རྒྱལ་ལ་ཚོས་ས་ཅིག་ཉམ་པོ་ཀ་ལར་པུ་ར་ཌེ་ཝེ་ལོབ་སོང་སྟེ་ཊ་མ་ཊར་གུན་ནེ་ན་ཏེ་ཟ་ནེ་ང་ཏང་ཕིང་ང་ནོག། ཏེ་ནེ་ལོ་ཀི་ནང་པམ་ཀིན་ཟེར་ཁན་ཚང་མ་པུ་ར་ང་ཏང་ཟུག་ཁོ་རང་མདོག་པོ་ཟུག་གྱུར་གྱུར་ང་ཏང་སྲུང་ང་ནོག། ཇེ་སེ་ང་ཏང་ཁི་ར་ཨིན་ནོག། ཁི་ར་པུ་ར་བྲའུན་ཙོགས་ཡེ་ལོ་ཙོགས་སེར་པོ་ཙོགས་ཏེ་ཙོགས་མདོག་ཆ་ནོག། ཚོས་ས་ནོག་པུ་ར་ཡ་ལེ། ཏེ་ནེ་ཏེ་ཊའིམ་མི་ཀ་ང་ཏང་ཆ་ཅེས། ཏེ་ན་ཙོགས་ལ་ང་ཏང་ཟ་འོ་ནི་རིགས་ཚང་མ་ཏེ་ནེ་ཚོས་ས་ཅིག་པ་ཏ་ཆ་ནོག། ཁོའི་ཊེན་ཌྲིལ་ཟེར་ནོག་པ་ཏེ་ཁིལ་ཀན་ཟེར་མི་ར་ལེ། ཏེ་བོ་སེར་པོ་ཆ་ནོག། ཁོའི་རྐང་པོ་སྐམ་ས་ནོག། ཨ་བོ་ཏེ་ཟུག་པོ་ཁིལ་ཀན་པོ་སྐམ་ས་ནོག། ཡོག་གི་ས་ཐུག་སྟེ་ཡོད་ཀ་ནེ་ཏེ་ཟུག་ཇ་ག་བོ་སེར་པོ་གྱུར་ར་ནོག། ཏེ་ནེ་ཁོ་ ལུང་ཟ་ནེ་ང་ཏང་ཏིང་ཏིང་ཨ་ཝཱས་མ་ཡོང་རྡོབ་རྡོབ་ཟེར་ཡོང་ཅེན་ཡ་ལེ། ཏེ་ཡོང་ཅིག་ང་ཏང་ཚོས་ཏེ་འོ་ཏེ་ཚང་མ་ང་ཏང་ལག་པེ་ན་ནན་ཅེས། ད་ཏེ་ཕིངས་ཏེ་སྟིང་ནེ་ཡང་ད་རུང་ང་ཏང་ཏེ་ན་འགྱུར་བ་ད་རུང་ཡོང་ཉན་ཅེས་ནོག། པམ་ཀིན་ནོག་ཀ་དུ་ནོག་ཏེ་ན་ཙོགས་ལ་སྐུ་ཝ་ཤི་ནོག། སྐུ་ཝ་ཤི་གུན་ནང་ཏེ་གུན་ནི་ནང་ཏེ་གུན་སེར་པོ་ཆ་ཆ་ཡ་པགས་པ་ཧྲན་ཏེ་ཆ་ཆ་ང་ཏང་སྲུང་ང་ནོག་ཡ་ལེ། ཏེ་ནེ་ང་ཏང་ཅ་ད་ཅིག་ཉམ་པོ་ཡ་མཱསྐ་མེ་ལོན་ནོག། མཱསྐ་མེ་ལོན་གུན་ནི་ནང་ང་ཏང་ཁོ་རང་ཅབ་ཕུལ་སླིབ་སྟེ་ཅིག་ཀ་ཅབ་ཏག་ཟེར་ནེ་ཟུག་ཁོ་རང་བུད་དེ་བ་ནོག་ལེ། ཁོ་རང་རྐང་པེ་ཀ་ནེ་ཐོག་ཚོས་ཏེ་ཏེ་ནེ་དྲི་མ་སྟྲོང་ཆ་ནོག། ཏེ་ཊའིམ་མི་ཁོ་ང་ཏང་ཧར་ཝེསྟ་ཅོས་པ་ལེ། ཕིངས་ཏེ་ནང་ཏེ་ནེ་གལ་ཏེ་ད་རུང་ང་ཏང་བོར་ན་ད་རུང་སིཌ་ན་འགྱུར་བ་ཡོང་ནོག་ཀྱག། སིཌ་གུན་མ་ཏག་ག་འགྱུར་ར་ནོག་ཡ་ལེ། ཏེ་འགྱུར་ཏེ་ནང་ཏེ་ནེ་བན་ཅེ་ང་ཏང་ཏེ་གུན་ཝེཊ་ཨེགས་ཊ੍རེག་ཤན་ཟེར་ད་ཏེ་ཕིང་ང་ནོག། ཏེ་ཕིངས་ཏེ་ང་ཏང་ཏེ་གུན་ལོན་པའི་རིགས་ཚང་མ་ད་ཝེཊ་ཕར་མེནཊ་ཅོས་ཏེ་ཏེ་གུན་ནི་ཙ་པིག་སྐྱུར་ཡོང་བཅུག་སྟེ་ས་བོན་བོ་ཞག་མ་གཉིས་གསུམ་ཚ་ཏེ་ན་བོར་ཏེ་ཏེ་ནེ་ཏེ་སྟིང་ནེ་ཏེ་གུན་ཤལ་ཏེ་ཕིང་ང་ནོག། ཊ་མ་ཊར་ཨིན་ན་ནོག། ཏེ་ན་ཙོགས་ལ་ཁྱི་རེ་ན་ནོག། ཏེ་ན་ཙོགས་ལ་མཱསྐ་མེ་ལོན་ཏེ་གུན་ནི་ན་ནོག་ཡ་ལེ། ཏེ་ཡང་ན་ནོག་ཨ་གུན་ང་ཏང་སྐམ་པེ་ན་ཕིང་ཏེ་ནོག། ཏེ་ནེ་གུན་ཉི་མ་ང་ཏང་ཕིང་ཉན་ཅེས་ནོག་ཀ་ས་ལེ། ཀ་ས། ཏེ་ནེ་ད་ཨི་ཙོགས་སུ་ང་ཏང་ས་བོན་ཞུ་ན་ཉམ་པོ་ལ་ཕུག་ཙོགས་གུན་ས་ལ་ཙོགས་གུན་ཡ་སྨྱུག་མ་ཏེ་ཚང་མ་ང་ཏང་ཕིང་ང་ཟ་དུག་གང་ལ་ཞིང་པ་པ་ནེ། ཏེ་ནེ་ཏེ་ན་ཚང་མ་ང་ཏང་ཨིན་ན་ལེན་ཅེས་ཡ་ཏེ་ནེ་བོར་ཅེས་སི་ང་ཏང་ཐབས་ཤིག་འོང་ལེ། ཀ་བོའི་ཀ་ནེ་ང་ཏང་ཡང་ནང་མོ་ཡང་ས་བོན་བོ་ང་ཏང་རྒྱལ་ལ་ཞིག་ཡོང་ནོག་ལེ། ཀ་ས་ད་ཨི་བོ་ང་ཏང་པུ་ར་ཚོས་ས་ཅིག་ན་ད་ཉམ་པོ་ཁོ་རང་སེར་པོ་ཆ་ཅེས་རང་རང་ཨིན་ཌི་ཀེ་ཤན་སོ་སོ་ཡོང་ནོག་ལེ། སོ་སོ་ཚོས་སེར་པོ་འོ་སེར་པོ་ཆེན་ཆེན་སོ་སོའི་ལོ་མ་ཡོད་ལིན་ཡོད་ལིན་ཏེ་ཊའིམ་མི་ཀ་ཏེ་ནེ་སེར་པོ་ཆེན་ཆེན་རྐང་གུན་སེར་པོ་ཆེན་ཆེན་བུད་དེ་སང་ང་ལ་ཁོ་རང་ན་ཁོ་རང་བུད་ཅེས་སི་སང་ང་ལ་ང་ཏང་ནན་ཏེ་ནང་ད་ཁོ་ནང་མེ་ཕི་ཡ་ཉེ་རང་མོལ་ཏེ་ནོག་པ། ནང་མེ་ཕི་ཡ་རྒྱལ་ལ་ཞིག་ལུས་ཤེས་སི་ཕི་ཡ་ཝའི་བལ་ལུས་ཤེས་སི་ཕི་ཡ་ས་བོན་བོ་ང་ཏང་སྐམ་ཤུག་ཅེས་ཀན་སིཌ་ཁོ་རང་མོའིས་ཅར་ཀོན་ཊེན་ཊ་ཅིག་ཡོང་ནོག་ཡ་ལེ། ཀ་ཇེ་སེ་འོ་ན་ཙ་མང་སྟེ་མང་སྟེ་ཡང་ཁོ་ལོན་པ་ལུས་མི་ཅུག་ཅེས་ཌྲའི་ན་ད་ཇེ་སེ་མང་པོ་མང་ཆ་བི་ན་ང་ཏང་ཆེ་ནེ་བ་རང་ཞིག་ཚུགས་པའི་པར་སེན་ཊེཇ་བོ་ 6 6 ནེ་བཏང་སྟེ་12 པར་སེན་ཊེཇ་ཞིག་ཚུགས་པའི་ཏེ་ན་ས་བོན་མང་ཆ་ཝེ་རི་ཅོ་ནོག་ཡ་ལེ། མང་ཆ་ས་བོན་ནི་མོའིས་ཅར་བོ་ས་བོན་སོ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 ་ཚང་མ་མོའིས་ཅར་རེནཇ་བོ་ཟེར་ན་ཨི་ཙམ་ཞིག་ཨིན་ན་ང་ཏང་བོར་གོས་ས་ནོག་ལེ། ཏེ་ཙམ་ཞིག་ང་ཏང་སྐམ་སྐམ་ཚུགས་པའི་ཕི་ལོག་ང་ཏང་ཉི་མ་བཏང་སྟེ་བོར་ཅེས་ཡ་ས་བོན་བོ་སིལ་ཅིག་ཨིན་ན་ལུངས་པོ་རྒྱལ་ལ་ཅན་ནི་ཇ་ག་ཞིག་འགྲུལ་ས་ཞིག་ཨིན་ན་ཁོ་པུ་ར་སྐམ་ཤུག་ཅེས། ཡ་ཉི་མའི་ནང་བཏང་ན་དག་ས་ང་ཏང་སྟོན་ནི་ཉི་མ་མ་ཤུགས་ཅན་ཡོང་མ་ནོག་ལེ། ཏེ་བོའི་ཀ་ང་ཏང་ཉི་མ་བཏང་སྟེ་བོར་ཅེས་མ་ན་ཏེ་ཡ་རི་ཉི་མ་ཨིན་ན་ཁོ་ཁོ་ར་ཡང་པྲོབ་ལེམ་ཀྲི་ཨེཊ་ཅོ་ནོག། གལ་ཏེ་ཚད་མ་མང་པོ་ཞིག་ཆ་ན་ཉི་མའི་ཡ་ལེ། ཏེ་ཨི་སྟོན་ནི་ཉི་མ་ཨིན་ན་ང་ཏང་ཕི་ལོག་ཉི་མ་ཙོགས་ཤིག་ནང་བོར་ན་འགྲིག་ཡ་ནོག། ཡ་སིལ་ཨིན་ན་ང་ཏང་ལུངས་པོ་ཅན་ནི་ཇ་ག་ཞིག་ན་ཁོ་སྐམ་ཤུག་སྟེ་ནང་ཁོའི་མོའིས་ཅར་བོ་ས་བོན་བོ་ང་ཏང་པ་ཏ་ཆ་ཅེན་པ། ན་ན་ཅིག་ཉམ་པོ་ང་ཏང་ཨེ་རེ་ཆག་ཅེས་ག་ནེ་པ་ཏ་ཆ་ནོག་ཡ་ལེ། ཁ་ཅིག་པོ་མེར་མེར་ཡོང་ཅེན་ཁ་ཅིག་པོ་ཏེ་ཧྲན་ཏེ་སོང་སྟེ་ཡོད་ན་ང་ཏང་ཏེ་ཀ་པ་ཏ་ཆ་ནོག། ཝེ་སེ་ཞིང་པ་པ་ཁོ་རང་ངོ་ནེ་ཡང་མཐོང་ངོ་མ་རྒྱལ་ལ་ཡོད་འགྲོ་ཡ་ལེ། ཏེ་བོའི་ཀ་པ་ཏ་ཆ་ཅིག་ཉམ་པོ་ཏེ་ནེ་ང་ཏང་སྟོ་རེཇ་ང་ཏང་ཁོ་སྟོར་ཟ་ཅེས་སྟོ་རེཇ་ཅོ་ཅིག་ཉམ་པོ་ཡང་ཁ་ཡལ་བོར་གོས་ས་ནོག་ཀི་ཁོའི་ཊེམ་པ་རེ་ཅར་བོ་ཁོའི་ཚད་པོ། དུ་སར་ང་ཏང་ད་ཀ་ཇ་ག་ན་ཁོ་ང་ཏང་སྟོར་ཟ་བོར་ཨིན་ཏེ་ན་ཚད་པོའང་ཁ་ཡལ་བོར་གོས་ས་ནོག། ཏེ་ནེ་ཉམ་པོ་ཉམ་པོ་ཁོའི་ཧུས་པོ། ཏེ་ནེ་ལ་དྭགས་སོགས་སེ་ཇ་ག་ན་ཏེ་ཙམ་མང་པོ་པྲོབ་ལེམ་ཆ་མ་ནོག། ཅི་ཟེར་ན་ཚད་ནང་ཧུས་སེ་ན་ཝེ་སེ་ང་ཏང་ཉུ་ནི་ནོག་ཀ་མི་ནོག་ཡ་ལེ། ཀ་མི་ཡོད་པ་སང་རྒྱ་གར་གུན་ལ་ཏེ་ཚད་ནང་ཧུས་སེ་ན་འགྲོ་ཚད་ནང་ཧུས་པོ་ཀམ་ཅོ་ཅེས་སེ་ན་འགྲོ་སོང་མ་མང་པོ་ཞིག་ང་ཏང་ཇ་ག་གུན་ལ་ཐེམ་ཞིག་ཆ་མ་ནོག་ལེ། གལ་ཏེ་སྐབས་ཏོ་ཌིག་རི་0 ནེ་ 5 ཌིག་རི་ཚུགས་པའི་ཡང་ལུས་ན་ཏེ་ནེ་འོ་ཙམ་ཚུགས་པའི་ཊེམ་པ་རེ་ཅར་བོ་ལུས་ས་ན་ཚད་པོ་ཀ་ཇ་ག་ང་ཏང་སྟོར་ཅོས་ཏེ་ཡོད། ཏེ་ན་ཏེ་ནེ་ཡུན་རིང་མོ་ཞིག་ཕི་ཡ་ས་བོན་བོ་ང་ཏང་ལུས་ས་ནོག། ཁོའི་ནང་ཁུག་གི་སྟོབས་ཤུགས་ཚང་མ་མ་ཡོད་ལ། ཏེ་ན་ང་ཏང་ 30 ཌིག་རི་ཚུགས་པའི་ 25 30 ཌིག་རི་ཚུགས་པའི་ང་ཏང་སྟོར་ཅོ་ཅོ་ནོག་ཡ་ལེ། མ་ཏེ་ལོ་མགྱོགས་པ་མགྱོགས་པ་ང་ཏང་ཡང་ནེགསྟ་ཡར་ཚུགས་པའི་ཁ་ཏམ་ཅོ་ཅེས་སྐོལ་ཅེས་ཏེ་ཁག་ཆེ་ནོག་ཀ་ས་ལེ། ཀ་ས་ཇུ། ད་ཡང་ས་བོན་རྙིང་པ་ཆ་ན་ཡང་མཐོང་ན་ས་བོན་བོ་མདོག་རྒྱལ་ལ་ཡོད་ན་ཡང་རྙིང་པ་ཆ་ན་ང་ཏང་ཡང་སྐྱེ་མི་རུག་པ་འོང་ལེ། ཌོག་ཊར་ལེ། ས་བོན་ནི་ཏེ་བ་ཝའི་བི་ལི་ཊི་ཡོད་ནོག་ཡ་ལེ། ད་ཝའི་བི་ལི་ཊི་བི་ན་ཏེ་ཡོད་ནོག། ད་ཙོང་གུན་ནི་ཚེ་མ་ཆུང་ངུན་ཡོང་ནོག། ཙོང་པོ་ཚང་མའི་སང་ཆུང་ངུན་ཡོང་ནོག། ལོ་གཅིག་ཨིན་ན་ཁོ་ཁ་ཏམ་ཆ་ནོག། ཏེ་ན་ང་ཏི་ཙོགས་ཇ་ག་གུན་ནི་ལ་ལོ་གཉིས་ཤིག་ཚུགས་པའི་ལུས་ཏེ་འདུག་ཡ་ལེ། ཏེ་ནེ་ཨ་གུན་ད་ལོ་བཞི་ལྔ་བཞི་ལྔའི་ནང་ང་ཏང་ཝེ་རི་ཅོ་ནོག། ཏེ་ན་ང་ཏང་ཙོགས་སེ་ཇ་ག་ན་ཏེ་ན་ཡང་ལོ་དྲུག་རིག་བདུན་རིག་སོ་སོ་ལུས་ཏེ་ནོག་ལེ། ས་བོན་རོམ་པོ་གུན་ལ་ཀ་ས། ད་ས་བོན་བོ་ང་ཏང་རྒྱངས་ཏེ་ཅི་ན་བོར་ར་ཛད་དེན་ལེ། ད་ཡང་མི་འདྲ་མི་འདྲ་མོལ་འདུག་པ་ཡང་ཀ་ས་ཇུ། ཏེ་ཨ་ཇ་ག་གུན་ནི་ཕི་ཡ་ནོག་ཡ་ལེ། མི་འདྲ་མི་འདྲ་ཀོན་ཊེ་ནར་ན་བོར་ཅེས་ཏེ་ཏེ་ཇ་ག་གུན་ནི་ཕི་ཡ་ནོག། ཀ་གུན་ལ་ཧུས་མང་པོ་ཡོད། ཀ་གུན་ན་ཚད་མང་པོ་ཡོད་ཡ་ཧུས་མང་པོ་ཡོད། ཅི་ཟེར་ན་ཕི་ལོག་ནམ་ལེ་ན་ཧུས་ཡོད་ན་ས་བོན་བོ་ང་ཏི་སྐམ་པོ་བོར་ཏེ་ཡོད་ན་ཧུས་པོ་ཚང་མ་ཁོའི་ཧུས་ཤེབ་ནན་ཏེ་ནང་ཁོ་རང་རློན་པ་སོང་སྟེ་ཏེ་ནེ་ཁོའི་རློན་པ་ཆ་ཆ་བ་ ཁོའི་མེ་ཊ་བོ་ལིག་ཨེག་ཊི་བི་ཊིས་གུན་ཤུ་རུ་ཆ་ཅེས་ཡ་ཁོ་ཟུར་མོ་བུ་མོ་ཡོང་ཅེས་ཡ་བུ་བཏབ་ཅེས་ཏེ་ཙོགས་སེ་འཇིགས་རི་ཆ་ནོག་ལེ། ང་ཏི་ཇ་ག་གུན་ན་ཁོ་རང་མ་ནེ་ར་སེ་བེག་ཨིན་ན་ཏང་ག་ཡི་ཅེས་ཏེ་སྐམ་པོ་ཇ་ག་ཞིག་ཨིན་ན་ཙམ་ཞིག་ནང་ཉི་མ་ནེ་ཐག་རིང་ང་སྐམ་པོ་ཇ་ག་ཞིག་ན་རླུང་སྤོ་འགྲུལ་ཁན་ཅིག་གྲང་མོ་ཞིག་ན་བསིལ་མོ་ཞིག་ན་བོར་ན་མ་ནེ་མོར་དེ་ནེ་ན་ཕན་ནོག། ཀ་ས་ཅིག་ད་ས་བོན་ཕིང་ཅེས་སི་ཕིའ་རྒྱུ་བོ་ལེ། མ་ནེ་ཡང་རྒྱུ་སྟག་སྤེག་དགོས་པ་ཅི་ཟེར་ན་ལོ་གཅིག་གི་སྐོར་རེ་སྟོན་ཐོག་པོ་རག་ལ་ས་ནོག་ལེ། ད་དག་ས་ང་ཏང་ས་བོན་ནེ་ན་ཧའི་བྲིཌ་མང་པོ་བཀོལ་ལ་མཛད་འདུག་པ་ལེ། ད་ཧའི་བྲིཌ་ཙོགས་གུན་ནི་ཀ་ནེ་ས་བོན་གུན་ང་ཏང་དོ་དེ་ན་མ་ན་ཅི་ནོག་ལེ། ད་དུ་བཞིན་དག་ས་ཞིང་པ་པ་ཚང་མས་ད་དག་ས་མང་ཆེ་ཙམ་ཞིག་ས་བོན་ལེབ་པ་དེ་ཚང་མ་ཧའི་བྲིཌ་ལེབ་འདུག་ག་ལ། མང་ཆེ་ཨེག་རི་ཀལ་ཅར་ཌི་པཱར་མེནཊ་ཨིན་འགྲོ་ཅ་ཧེ་ང་ཅ་ན་ཧེ་སྟག་ས་ཚང་ཨིན་འགྲོ་ཅ་ཧེ་ཌི་ཧར་ཨིན་འགྲོ། མང་ཆེ་ང་ཏི་ཧའི་བྲིཌ་ཀ་ཤེད་ས་ལ་ནོག་པ། ཧའི་བྲིཌ་བ་དེ་བ་བཏང་སྟེ་ནོག། ཅི་ཟེར་ན་ཁོའི་ཀ་ནེ་སྟོན་ཐོག་ཡོང་ཁན་བོ་དེ་ཇེ་ནེ་རེ་ཤན་བོ་མ་ཉིམ་ཞིག་ནང་རྒྱལ་ལ་ནང་དག་པོ་ཡོངས་ཏེ་ནོག་ལེ། ལེ་ཀིན་དེ་སྟིང་ནེ་དེ་རི་ཀ་ནེ་ས་བོན་བོར་ཏེ་ནང་དེ་ནེགསཊ་ཕི་ལི་ཡལ་ཇེ་ནེ་རེ་ཤན་ཞུ་ཅེན་པ། ནེགསཊ་ཇེ་ནེ་རེ་ཤན་ F1, F2, F3 ཚང་མ་ F2, F3 ཚང་མ་ན་དེ་ནེ་འགྱུར་བ་ཡོང་ཆ་ནོག་ལེ། ད་ཀ་བོ་ང་ཏང་དག་ས་ས་བོན་ལ་བོར་ཨིན་ནང་མོ་ཀ་བོའི་ཕི་ཡ་ང་ཏི་བོས་པིན་ཡུ་མ་རྒྱལ་ལེགས་འདུག་ཧ་ལ་ཡུ་བའི་ས་བོན་བོ་བོར་ཨིན་བསམ་སྟེ་བོར་ཏེ་ནོག། ལེ་ཀིན་ཁོ་དེ་ན་ཡོང་བ་ནོག་ལེ། ཡང་ཅི་ཡོང་ནོག་ཁོ་ན་འགྱུར་བ་ཡོངས་ཏེ། ད་དེ་བོ་ཨི་འགྱུར་བ་ཡོང་ཁན་མང་ཐིག་ཞིག་འདུག་མ་ཐུ་བ་ཞིག་མི་རུག། ད་ཨི་བའི་ས་བོན་བོ་བོར་ཨིན་བསམ་ན་ཡང་ཨི་བོ་ནེགསཊ་ཇེ་ནེ་རེ་ཤན་མིན་ན་ཡང་ཅིག་འགྱུར་ར་ནོག་ལེ། དེ་བས་ཨི་བོ་མ་ལབ་རི་ལ་ཡ་བལ་ཅིག་མ་ནོག་ཡ་ལེ། ཁོ་རང་དེ་ཀ་ང་ཏང་ཀ་བའི་ཀེ་རེག་ཊར་བའི་ཕི་ཡ་ང་ཏི་ཁོ་བོརས་ཧ་ལ་དེ་བོ་ཁོ་ལུས་ས་མ་ནོག་ལེ། དེ་ཕི་ཡ་ཧའི་བྲིཌ་ན་ས་བོན་ཕིང་ཅེས་པོ་མ་ཧྲན་ཏེ་ནོར་འཁྲུལ་སོང་སྟེ་ནོག། དེ་ནང་བོར་ནང་དེ་ནེ་ངེ་ཞེ་དེ་ན་སེ་ལེག་ཤན་མཛད་ཉན་ན་ཐིག་ཨིན་ནོག་ཡ་ལེ། ད་སོ་སོའི་བིལ་ཀུལ་མི་ཡོང་ཅེས་མེད་ཀྱག་ཡོང་ཡོངས་ཏེ་ནོག། མ་གར་ཀ་བའི་ཕི་ཡ་ང་ཏི་བོར་ཏེ་དེ་ཡོང་ང་མ་ནོག་ལེ། ཁ་ས་ཅིག་ད་ས་བོན་བད་ཡེ་དེ་ཕི་ཡ་དེ་ནེ་དག་ས་ང་ཏང་ཧའི་བྲིཌ་ཙོགས་གུན་དོ་ད་མིན་ནའང་ལེ་ཌོག་ཊར་ལེ། དེ་ནེ་ང་ཏང་ས་བོན་ཀ་བོ་ཅིག་པ་ད་ང་ཏང་ར་ཡུ་ར་ཡང་མ་མང་པོ་ཞིག་ང་ཏང་མིན་ན་ནོག། གཉིས་པ་ང་ཏང་ཧའི་བྲིཌ་མན་ཁན་ནི་ང་ཏང་ས་བོན་ཚོད་མ་ཞིག་ང་ཏང་བཏབ་སྟེ་དེ་བའི་ཀ་ནེ་ང་ཏང་ཐོན་སྐྱེད་མཛད་ད་ནའང་ལེ། ཤེད་པོ་ང་ཏང་ཀ་བའི་ཀ་སལ་དགོས་ཀ་བོ་ང་ཏང་མང་ཆེ་ཁྲངས་པོ་ང་ཏང་ ས་བོན་སིརཕ་སྟོན་ཐོག་པོ་ང་ཏང་ར་ཀོན་ཛུམ་ཅོ་ཅེས་སི་སྟོན་ཐོག་པོའི་ཕི་ཡ་ཨིན་ན་ཧའི་བྲིཌ་མཛད་ཨིན་ཞེ་ཡ་ལེ། ཧའི་བྲིཌ་པོ་ཀུས་པོ་ཨ་ནོག་མ་དེ་བོ་སེལ་ཅོ་ཅིག་ཉམ་པོ་ངེ་ཞ་པེ་ནེ་ཡོངས་ཏེ་ནོག་ཉམ་པོ་ ཐོན་སྐྱེད་རང་རྒྱལ་ལ་ཡོང་ ཐོན་སྐྱེད་རང་རྒྱལ་ལ་ཡོང་གོ་རྒྱལ་ལ་ཡོང་སྟངས་མང་རྒྱལ་ལ་ཡོང་སོང་། ད་མ་གར་ང་ཏང་ས་བོན་ཕིང་ཅེས་ཨིན་ཞུ་ན་ས་བོན་ཕིང་ཡ་ཅིག་ཉམ་པོ་ས་བོན་ཨིན་ན་ཡང་ང་ཏི་རི་ལོ་ཀལ་ཝེ་རའི་ཊིས་གུན་ཀ་གུན་ཨོ་པན་པོ་ལི་ནེ་ཊེཌ་ OP ཝེ་རའི་ཊིས་ཞུ་ནོག། ཁོ་རང་ཨོ་པན་པོ་ལི་ནེ་ཊེཌ་ཝེ་རའི་ཊིས་གུན་ནི་ཡ་ཨོ་པན་པོ་ལི་ནེ་ཊེཌ་ན་མ་རྒྱལ་ལ་ཞིག་མེད་ན་དེ་བས་ན་ང་ཏང་ཨིམ་པྲུབ་ཝེ་རའི་ཊིས་གུན་ཡང་བརྟག་དཔྱད་ཁང་ཨིན་འགྲོ་ ICAR ཨིན་ནོག་ཅེས་སེ་ Indian Council of Agricultural Research ཞེས་དེ་ནེ་ཁོང་ནེ་པུ་ར་ཨེ་ཕི་ལི་ཡེ་ཊེཌ་ཟུག་ཨིན་སི་ཊི་ཊིའུཊ་མ་མང་པོ་ཡོད་ཀྱག་ལེ། ཁོ་རང་གུན་ནེ་བརྟག་དཔྱད་ཅོ་ནོག། དེ་བརྟག་དཔྱད་ཁང་གུན་ནེ་བརྒྱུད་དེ་དེ་ནེ་ང་ཏང་ཧའི་བྲིཌ་མན་པ་ཨིམ་པྲུབ་ཝེ་རའི་ཊིས་གུན་ཀ་གུན་ཡོང་སྟངས་རྒྱལ་ལ་ཡོད། དེ་ནེ་ཀ་ན་ང་ཏང་ས་བོན་ཕིང་ཅེས་སི་ང་ཏང་སྐབས་སང་ཡོད། དེ་ས་བོན་གུན་ང་ཏང་ཁོང་བརྒྱུད་དེ་ང་ཏང་ཐོབ་ཉན་ཅེས་ཨིན་ནོག། དུ་སི་ར་དེ་ན་ཙོགས་སི་ཊེཊ་ཨེག་རི་ཀལ་ཅར་ཡུ་ནི་ཝར་སི་ཊིས་ཨིན་ནོག་ལེ། ལ་ང་ཏང་སྐོས་ལ་ཨིན་ནོག། ཀ་ད་མེད་དེ་ནོག། ད་དག་ས་ཨི་ཀ་ཨི་སྒྲུབ་ཨིན་ནོག་པ་ཡ་ལེ། དེ་ན་ཙོགས་ལ་འོ་དེ་རང་རང་ཇ་ག་དེ་ནེ་ཨེ་ཌེབ་ཊེཌ་ཝེ་རའི་ཊིས་གུན་ན་ཁོང་ནེ་བརྟག་དཔྱད་ཅོས་ཏེ་དེ་ན་ཨིམ་པྲུབ་མེནཊ་ཁྱོངས་ཏེ་འགྱུར་བ་ཁྱོངས་ཏེ་རྒྱལ་ལ་ཅོས་ཏེ་ཡང་འོ་དེ་ན་ཨིམ་པྲུབ་ཝེ་རའི་ཊིས་ཁོང་ལ་ཡོད་ཀྱག་ཡ་ལེ། དེ་ཚང་མ་ང་ཏང་ཀོན་ཊེཀ་མཛད་དེ་ཁྱོང་ཉན་ཅེས་སི་སྐབས་ཡོད་དེ་ནོག། ཀ་ས་ཇུ་ཀ་ས། བདེན་པ་དེ་ནེ་ང་ཏང་ས་བོན་ཅིག་བད་གེ་ཅོ་ཨིན་ས་མ་ན་ང་ཏང་ཡང་ཙེག་ཐུགས་སྣང་མང་ང་ཞིག་ང་ཏང་སལ་དགོས་ཤེས་པང་ཁག་ཅན་ཆ་རུག་འོང་ལེ། དེ་ནེ་སྐྱོད་པ་ཡུལ་ལོ་གཅིག་གི་སྐོར་རེ་སྟོན་ཐོག་པོ་ང་ཏང་རག་ལ་ས་ནོག། དེ་ནེ་ཌོག་ཊར་ཀུན་བཟང་ལྷ་མོ་ལེ་དེ་ནེ་དེ་རིང་ཉེ་རང་སྐྱོད་དེ་འོང་ལེ། དེ་ནེ་ང་ཏང་ས་བོན་བད་གེ་དང་འབྲེལ་ཏེ་ང་ཏང་དང་དེ་རིང་ས་བོན་ལེན་ཅེས་སི་ང་ཏང་དུས་པོ་ཨིན་ནོག་པ་འོང་ལེ། ཨིན་ན་དང་འབྲེལ་ཏེ་མོལ་ལ་མཛད། ཌོག་ཊར་ལེ་སྒྲིག་རིམ་བེ་ན་ཆིག་ཇུ་ལེ། ཇུ་ལེ། ཐུགས་རྗེ་ཆེ། ཇུ་ལེ་ཆེན་ལེ། དང་ལ་